በስመ አብ ወወልድ ወመንፈስ ቅዱስ አሐዱ አምላክ። ተአምር ዘገብረ ቅዱስ ቂርቆስ ሰማዕት ዘክርስቶስ ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ወሀለዉ ብዙኃን ሰብእ ዘይሰትዩ ማኅበረ በስሙ ለቅዱስ ቂርቆስ ሰማዕት ምስለ ማኅበረ ሐዋርያት ውስተ መካን ዘስሙ አንጾኪያ። ወሀለወት አሐቲ ብእሲት ፅንስት ዘትሰቲ ምስሌሆሙ። ወእንዘ ይቀርብ በዓሉ በጽሐ ጊዜ ርደታ ወአኀዛ ሕማመ ወፂዕ ወአጽዐቀ ጥቀ ወጸርሐት እንዘ ትብል፦ ኦ እግዚእየ ኢየሱስ ክርስቶስ ርድአኒ በምሕረትከ ከመ ኢይሙት እሞተ ኃጢአት ዘአልብየ በምግባረ ጽድቅ። ወአንተኒ ሕፃን ቂርቆስ ሰማዕት ኢየሱስ ክርስቶስ ስማዕ ገዓርየ በከመ ሰማዕኮ ለደቂቀ መካን ሶበ ሰአሉከ በቤተ አረሚ። ወሰአሊ ሊተ ኀበ አምላክከ መሐሪ ዘይፈኑ ዝናማተ ውስተ ከርሠ ምድር ወያጸግብ እክለ ቅዱሰ ለሰብእ ወያስተጋብእ ሣህለ ላዕለ ኵሉ ፍጥረት። ወዓዲ ኢትትከዝ እስመ ተሐጐልኩ እምተዝካረ በዓለ ልደትከ። ወእንዘ ትጼሊ ዘንተ ወለደት ወልደ ዘበኵራ ያስተፌሥሕ ላህየ ገጹ ወሰመየቶ ስሞ ወልደ ቂርቆስ። ወአብዐለት በዓለ ልደቱ በይሁቦ ብዙኅ ኅብስት ወዓሣ ወወይን ዘውስቴቱ መዓር ለነዳያን። ወተፈሥሑ ሰብአ ቤታ ወአንከሩ ምሕረቶ ለእግዚአብሔር ወአዕበይዎ ለሕፃን ቂርቆስ እንዘ ይብሉ ዕፁብ ግብሩ ወኮነ ዘየዐቢ እምዘገብሮ ትካት። ወወደስዋ ለእግዝእትነ ማርያም ወላዲተ አምላክ። ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም።